ନମସ୍କାର, ଆସନ୍ତୁ ପ୍ରତିଦିନ ଭଳି ଆଜି ମଧ୍ୟ ସୂର୍ଯ୍ୟ ନମସ୍କାର ଅଭ୍ୟାସ କରିବା। ଏଥିପାଇଁ ଅଭ୍ୟାସ କରିବା କାରଣ ଏଇ 2026 ବର୍ଷ ହେଉଛି ସୂର୍ଯ୍ୟ ଭଗବାନଙ୍କର ବର୍ଷ ଏବଂ ତାଙ୍କ ପ୍ରତି କୃତଜ୍ଞତା ଜଣାଇ ଏହି ଅଭ୍ୟାସ ଜାରି ରଖିବା। ଓମ୍ ଓଜୋ ଅସି ଓଜଂ ମେ ଦେହି, ଓମ୍ ତେଜୋ ଅସି ତେଜଂ ମେ ଦେହି, ଓಂ ବୀର୍ୟଂ ବୀର୍ୟଂ ମେ ଦେହି, ଓମ୍ ମିତ୍ରାୟ ନମଃ, ଓମ୍ ରବେ ନମଃ, ଓମ୍ ସୂର୍ଯ୍ୟାୟ ନମଃ, ଓମ୍ ଭାନବେ ନମଃ, ଓମ୍ ଖଗାୟ ନମଃ, ଓମ୍ ପୁଷ୍ଣେ ନମଃ, ଓମ୍ ହିରଣ୍ୟଗର୍ଭାୟ ନମଃ, ଓମ୍ ମାରିଚେ ନମଃ, ଓମ୍ ଆଦିତ୍ୟାୟ ନମଃ, ଓମ୍ ସାବିତ୍ରେ ନମଃ, ଓମ୍ ଅର୍କାୟ ନମଃ, ଓମ୍ ଭାସ୍କରାୟ ନମଃ, ଓମ୍ ମିତ୍ରାୟ ନମଃ, ଓମ୍ ରବେ ନମଃ, ଓମ୍ ସୂର୍ଯ୍ୟାୟ ନମଃ, ଓମ୍ ଭାନବେ ନମଃ, ଓମ୍ ଖଗାୟ ନମଃ, ଓମ୍ ପୁଷ୍ଣେ ନମଃ, ଓମ୍ ହିରଣ୍ୟଗର୍ଭାୟ ନମଃ, ଓମ୍ ମାରିଚେ ନମଃ, ଓମ୍ ଆଦିତ୍ୟାୟ ନମଃ, ଓମ୍ ସାବିତ୍ରେ ନମଃ, ଓମ୍ ଅର୍କାୟ ନମଃ, ଓମ୍ ଭାସ୍କରାୟ ନମଃ, ଓମ୍ ମିତ୍ରାୟ ନମଃ, ଓମ୍ ରବେ ନମଃ, ଓମ୍ ସୂର୍ଯ୍ୟାୟ ନମଃ, ଓମ୍ ଭାନବେ ନମଃ, ଓମ୍ ଖଗାୟ ନମଃ, ଓମ୍ ପୁଷ୍ଣେ ନମଃ, ଓମ୍ ହିରଣ୍ୟଗର୍ଭାୟ ନମଃ, ଓମ୍ ମାରିଚେ ନମଃ, ଓମ୍ ଆଦିତ୍ୟାୟ ନମଃ, ଓମ୍ ସାବିତ୍ରେ ନମଃ, ଓମ୍ ଅର୍କାୟ ନମଃ, ଓମ୍ ଭାସ୍କରାୟ ନମଃ, ଓମ୍ ମିତ୍ରାୟ ନମଃ, ଓମ୍ ରବେ ନମଃ, ଓମ୍ ସୂର୍ଯ୍ୟାୟ ନମଃ, ଓମ୍ ଭାନବେ ନମଃ, ଓମ୍ ଖଗାୟ ନମଃ, ଓମ୍ ପୁଷ୍ଣେ ନମଃ, ଓମ୍ ହିରଣ୍ୟଗର୍ଭାୟ ନମଃ, ଓମ୍ ମାରିଚେ ନମଃ, ଓମ୍ ଆଦିତ୍ୟାୟ ନମଃ, ଓମ୍ ସାବିତ୍ରେ ନମଃ, ଓମ୍ ଅର୍କାୟ ନମଃ, ଓମ୍ ଭାସ୍କରାୟ ନମଃ, ଓମ୍ ମିତ୍ରାୟ ନମଃ, ଓମ୍ ରବେ ନମଃ, ଓମ୍ ସୂର୍ଯ୍ୟାୟ ନମଃ, ଓମ୍ ଭାନବେ ନମଃ, ଓମ୍ ଖଗାୟ ନମଃ, ଓମ୍ ପୁଷ୍ଣେ ନମଃ, ଓମ୍ ହିରଣ୍ୟଗର୍ଭାୟ ନମଃ, ଓମ୍ ମାରିଚେ ନମଃ, ଓମ୍ ଆଦିତ୍ୟାୟ ନମଃ, ଓମ୍ ସାବିତ୍ରେ ନମଃ, ଓମ୍ ଅର୍କାୟ ନମଃ, ଓମ୍ ଭାସ୍କରାୟ ନମଃ। ଶାନ୍ତି ପାଠ। ॐ देव शान्ति, अन्तरिक्ष शान्ति, पृथिवी शान्ति, रापः शान्ति, रोषधेय शान्ति, वनस्पतय शान्ति, विश्वदेवाय शान्ति, ब्रह्म शान्ति, सर्वं शान्ति, शान्तिदेव शान्ति, सामा शान्तिरेधि। ॐ शान्ति शान्ति शान्ति। धन्यवाद।